መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብላትና፣ ምን እሊ እንዴ አትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ኩሉ አርእስ አክባር። እብ መናሰበት 24 ማዩ ልእኮታት አሰናይ ለአተላሌ ህለ። 33 ሰነት ዒድ ሕርየት እት ጋሽ ባርከ እብ ነያረት ተዐየደት። እት ግብለትመ 33 ሰነት ዒድ ሕርየት እብ ነያረት ተዐየደት ከሌት። ሩስያ ምን አምሪከ ለቀርበት ዲበ ሸክወት ነክረተ። ድወል ምውዳቅ ጸሓይ ሲያሰተን እት ሸፍ ዩክሬን ክምሰል ፈሽለት ሃንጋሪ ሸርሐት። ቻይና መትለማመድ ዐስከርየት እት አግዳም ታይዋን ተትጋይስ ህሌት። ምን አርእስ አክባር እት ተፋሲል አክባር። ሜርሐት ፈደሬሽን ሩስያ፣ ጅምሁርየት ኡዝበኪስታን፣ ኢማራት፣ ማልታ፣ ኦስትርያ፣ ጀርመን ወዑማን እብ መናሰበት እሕትፋል 33 ሰነት ዒድ ሕርየት እት ሸዐብ ወሕኩመት ኤረትርያ ልእኮታት አሰናይ ነድአው። ርኢስ ፈደሬሽን ሩስያ ቭላድሚር ፑቲን፣ ርኢስ ጅምሁርየት ኡዝበኪስታን ሻውካት ሚርዚዮዮ፣ ርኢስ ኢማራት ሼክ መሐመድ ቢን ዛይድ አልናህያን፣ ሜርሓይ ማልታ ሑጆን ፑንላፕ፣ ርኢስ ጅምሁርየት ኦስትርያ አሌክሳንደር ቫን ዴር ቤሌን፣ ርኢስ ጅምሁርየት ጀርመን ፍራንክ ቫልቴር ሼቴሜዮር፣ ክምሰልሁመ ሱልጣን ዑማን ሃይሰም ቢን ጣርቅ እተ ነድአው ልእኮታት፣ እግል ርኢስ ኢሳያስ አፈወርቂ ዓፍየት ታመት ወሰርገል ሸቅል፣ ወእግል ኤረትርያ ወሸዐበ ህይ ረሄት ወመትቀዳም ተምነው። ለሜርሐት እንዴ አትለው፣ ድወሎም ምስል ኤረትርያ ለቦምታ ዕላቀት እግል ጠወሮት ንየት ክምሰል ቦም አከደው። ርኢስ ቭላድሚር ፑቲን እብ ተውሳክ፣ ዕላቀት ሕትነት ኤረትርያ ወፈደሬሽን ሩስያ እት ሙስተቅበል እት ለትፈናተ መጃላት እበ ትገብእ ሰዳየት ዝያድ ክምሰል ትጠወር፣ እሊ ህዬ እግል መሳልሕ ክልኢቱ ለገባይል ክምሰልሁመ እግል መስኩበት አፍሪቅያ ሴድያይ ክምሰል ቱ ሸርሐ። እምበል እሊ፣ ናይብ ርኢስ ወርኢስ ውዘራእ ኢማራት ዐረብ ሓክም ዱበይ ሼክ መሐመድ ብን ራሺድ አልመክቱም፣ ክምሰልሁመ ናይብ ርኢስ ወናይብ ርኢስ ውዘራእ ሼክ መንሱር ቢን ዛይድ አልናህያን መ ሕድ ለሸብህ ልእኮታት አሰናይ ናድአም ህለው። 33 ሰነት ዒድ ሕርየት ደማነት ሰላም እብ ሰባት እበ ትብል ስቅራት እብ ደረጀት አቅሊም ጋሽ ባርከ እት ዮም 22 ማዮ እብ ናይረት እት ባረንቶ ተዐየደት። እተ እብ አሴራር ዐስከርየት ወራታት ፈን ወርያደት ጋምለት ለዐለት መናሰበት፣ ርኢስ ለጅነት ዐያድ ናይለ አቅሊም አሰይድ እድሪስ ሳልሕ፣ እሕትፋል ዒድ ሕርየት እት 16 ምዴርያት እብ ለትፈናተ በራምጅ ናይር ክምሰል አስመነ ዲብ ሸርሕ፣ ዶር ሸዐብ፣ ቅያደት ምውዳቅ ጸሓይ፣ ቅያደት ታብዖት ምውዳቅ ጸሓይ ሕዱድ፣ አጅህዘት እዳረት አቅሊም ወሰብ ወራት ፈን ሐመደ። ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ እተ አስመዐ ከሊመት፣ ሰላም እብ ሰባት ደማን ለትረክብ ህያብ ሹሀደ ሰበት ገብአት፣ መጥመጦርለ እግል ገማለት ለመናሰበት ለገብእ መዳላይ ሄራር በራምጅ ዐማር እግል ልትሰርገል እብ ውሕደት እብ ዕጹፋት እግል ልትከደም አትፋቀደ። እተ እሕትፋል እብ ሀገጊት ኩናማ፣ ናራ፣ ቢዳውየት፣ ትግራይት፣ ሳሆ ወትግርንያ ለትዳላ ሐልየት ተማሲል ወአሽዓር ወብዕድ ወራት ፈን ናይር ዐላ። 33 ሰነት ዒድ ሕርየት ደማን ሰላም እብ ሰባት እባ ትብል ስቅራት እብ ደረጀት አቅሊም ግብለት ማሌ 22 ማዮ ተዐየደት። እግል ለገንሕ ተቅሪር ምን መሐመድ እድሪስ መሐመድ። 33 ሰነት እሕትፋል ዒድ ሕርየት ደማን ሰላም እብ ሰባት እበ ትብል ስቅራት እብ ደረጀት አቅሊም ግብለት ማሌ ዮም 22 ማዮ ተዐየዳ። ዲብለ ውቁላም ሰብ ሰልጠት ሕኩመት ወጀብሀት ለብእቶም ሐድ 5000 ዕዙማም ወወካይል ሸዐብ ለሐድረው እቱ፣ ዲብ ስታድዩም መንደፈራ ለገብአ እሕትፋል፣ ዝያድ 650 ደረሳ ወፈንይን ለሻረከው እቱ ወራታት ፈን ቀርባ። ሓክም አቅሊም ግብለት አሰይድ ሀብተአብ ተስፋጽዮን ዲበ ቀደመየ ከሊመት፣ 33 ሰነት ዒድ ሕርየትና፣ ሰላምና እብ ሰባትና እግል ነአድምን ክምሰል ሕነ ለአከድነ እታ መናሰበት ክምሰልታ እንደ አሸራ፣ ሸዐብ ኤሪትርያ እግል አዝቡን ድድ ዌረት ወሙስተዕመረት ለአንበተዩ ንዳል፣ ዲብ መደት ንዳል ስላሕ ወሐቆ ሕርየት፣ እብ ፈዛዐት እንዴ ደረዐዩ፣ ምን አተላለዩ፣ ክምሰል ሸዐብ ወወጠን ሕርየቱ ወህለዮቱ እግል ለአክድ ወልሕፈዝ ክምሰል ቃድረ ሸርሐ። ርኢስ ልጅነት ዓያድ አቅሊም አሰይድ አብርሃም ዮሐንስ እብ ጀሀቱ፣ መጥመጦርላ እብ ኩለን ምዴርያት ገብእ ለሀላ እግል ዒድ ሕርየት ለነውር ወለልአገምል በራምጅ፣ እብ ደረጀት አቅሊም ለዳላ ጅግራታት አምር ዓም፣ ኔሸኖት፣ ሽዕር፣ ተሽኪል፣ ጅግረ ዕፌ አጀኒት ወዕፌ ለልትሐረክ ስወር፣ ምን ዮም 16 ማዮ እንደ አስተብዳ፣ ገብእ ክምሰል አስመና ሐቆለ ሸርሐ፣ እብ ኑዕየቱ ፍንቱይ ኮንሰርት ዲብ መዲነት መንደፈራ፣ ናይ ሕበር ሰዓይ ወጅግረ 10,000 ምትር ህዬ ዲብ ደቀምሐሬ ክምሰል ገብአት አመራ። ለእብ ደረጀት አቅሊም ለትነዘመ እሕትፋል፣ 120 ነፈር ለትከምክም ፍርቀት ዓዳት፣ 10 ሐልየት፣ ሐተ ናይ በይን ተምሲልየት መሓደረት ሞኖሎግ፣ ክምሰልሁመ ዝያድ 500 ደረሳ ለአሻረካ ዕፌ ሐረከት ደረሳ ክላስቴኒክስ ለሸምልቱ ለዐላ። በርናምጅ ዒድ ሕርየት ዲብ አቅሊም ግብለት፣ ፈጅር ዮም 24 ማዮ እብ ደረጀት ምዴርያት እበ ገብእ እሕትፋላት፣ ዲብ እዳራት ደዋይሕ ወደገጊት ለልተከል ዳሳት መዕያ እግል ልትመም ቱ። እት ግብለት በሐር ቀያሕ፣ 33ይት ሰነት ዒድ ሕርየት እብ ገማለት ተዐየደት። እግል ለገንሕ ተቅሪር አዜማ ምን ሓምድ አቡበከር። ሕነ ኖስና፣ ሕነ ኖስና፣ ለፍክርና፣ ሕነ ኖስና፣ ለሕርያና፣ ሕነ ኖስና፣ አባሬና ግድም ጸሓይና ፈግረት፣ ብሸራትና አውቲር ስድት ሐልፈት፣ አሰናይና በሊ እንትስነት። እት እቅሊም ግብለት በሐር ቀያሕ 33ይት ሰነት ዒድ ሕርየት እብ ደረጀት እቅሊም ዮም 23 ማዩ እስቡሕ እት ሐረት ሚነት ዐሰብ እብ ለትወቀለት ደረጀት ተዐየደት። እተ ሙናሰበት ሓክም እቅሊም ሰፊር ሙሐመድ ስዒድ መንታይ፣ ቃኢድ ቅያደት ምፍጋር ጸሓይ ብሪጋደር ጀነራል አብርሃም ዐንዶም ለብእቶም ሰብ ሰልጠት ሕኩመት ወጀብሀት፣ ክምሰሌሁመ ሱልጣን ረሐይተ ዐብዱልቃድር ዳውድ ወብዙሕ ሸዐብ ወጄሽ ሻረከው። ለእሕትፋል እብ ክል ብሎካት ጄሽ ሸዕቢ፣ ቅዋት ድፋዕ፣ ቅዋት ጀው፣ ቅዋት በሐር ወቅዋት ቦሊስ ከምክም ለዐለ አሴራር ዐስከርየት፣ ዕፈ ጅላብ ክምሰሌሁመ ደማነት ሰላም እብ ሰባት እግል ለትብል ሰቅራት ለሸርሕ ወራታት ፈን እቡ ናይር ዐለ። ሰፊር ሙሐመድ ስዒድ መንታይ እተ አስመዐያ ከሊመት፣ ሕርየት እግል ትምጸእ ወትትሐፈዝ ለትደፈዐ ዐውል ቃሊ ሸሬሕ፣ እለ ርክብት ለህሌት ሰላምመ እብ ሰባት ደማን ሰበት ረክብ፣ ዶር ፋዝዕ ናይ ምዋጥኒን እብ ዓመት ሸባባት ህዬ እብ ፍንቱይ ክምሰል ጠልብ ሸርሐ። ርኢሰት ልጅነት ዓያድ እተ እቅሊም አሰይደ ሓዋ ሙሐመድ እብ ተረተ፣ ሸዐብ ድዋራቱ ምስለ ልትረከቦ አንፋር ቅዋት ድፋዕ እንደ ትመቃረሐ ለነዘመዩ ናይር እሕትፋል፣ ተአምርተ ስሙዱ ክምቱ እት ሸርሕ፣ ዶር ወመሻረከት ኩሉ ሙአሰሳት ወሸዐብ ሐመደት። እሊ ክእነ እት ሀለ፣ እብ ሸክል መህረጃን ለዳለ ለትፈናተ ጽበጥ ለከምክም በርናምጅ እሕትፋል 33ይት ሰነት ዒድ ሕርየት ላቱ ዕፌ፣ ዮም እት ሐረት ራስ ገምቦ ረስሚ ከሰተ። ሕነ ኖስና፣ ሕነ ኖስና፣ ለፍክርና፣ ሕነ ኖስና፣ ለሕርያና፣ ሕነ ኖስና፣ አባሬና ግድም ጸሓይና ፈግረት፣ ብሸራትና አውቲር ስድት ሐልፈት፣ አሰናይና 33ይት ሰነት ዒድ ሕርየት ደማነት ሰላም እብ ሰባት እባ ትብል ስቅራት፣ ዮም 23 ማዩ ሰነት 2024 እብ ለትፈናተ ጽበጥ ዲብ ሳዋ እብ ነያረት ተዓየደት። እታ ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግዴ፣ ክምሰልሁመ ቃደት ወስታፍ ናይለ መርከዝ ለሐድረው እቱ እሕትፋል፣ አንፋር 36ይት ደውረት ለቀደመው አሴራር ዐስከሪ እቡ ጋምል ዐለ። እተ መናሰበት ለተሐለፈ መራሕል ንዳል ወሰባት፣ ክምሰልሁመ ወጠንያይ ወናይ ሰውረት ሰዋልፍ ለሸርሕ ወራት ፈን ቀደመ። ኮሎኔል ደበሳይ ግዴ እተ አስመዐ ከሊመት፣ 24 ማዩ አማነት ሹሀዳ እግል ነአትምም አክል አይ ክምሰል ሄረርና፣ አርወሐትና ለንሰአል እታ ወገለድና ለነጀድድ ዲባ ሕሽመት መናሰበት ተ እት ልብል ሸርሐ። ኮሎኔል ደበሳይ እንደ ትለ፣ ሸባባት እለ አምዕል እለ ለተረፍዖም ተ መስኡልየት እንደ ፈህመው መሰባል እግል ልክደሞ አትፋቀደ። ስካን መዲነት ዐሰብ እዳረት ደዋይሖም ዳሳት መዐ እንደ ወደው፣ 33ይት ሰነት ዒድ ሕርየት እብ ናያረት ዐየደው። እተ ሓክም አቅሊም ሰፊር መሐመድ ስዒድ መንታይ ወቃእድ ቅያደት ምፍጋር ጸሓይ ብርጋዴር ጀነራል አብርሃም ዐንዶም ለብቶም ሰብ ሰልጠት ሕኩመት ወጀብሀት ለሻረከው እቱ እሕትፋል ዳሳት መዕያ መዕነት ሕርየት ለሸርሕ ጽበጥ ፈን ቀደመ። እሊ ክእነ እት ሀለ፣ እብ መናሰበት ዒድ ሕርየት እት አቅሊም ቅብለት በሐር ቀያሕ፣ እት ፍንገ ደረሰ ምግበይት ወክልአይት ደረጀት ገብእ ለዐለ ጅግረ ተዕሊም ሺቦት፣ እት ዮም 22 ማዩ ተመ። ለጅግረ እምር ዓም፣ መክሐደ ወብዕድ ለሸምል ዐለ። እት ፈርዕ ተዕሊም መስኡል ውሕደት ዓዳት፣ ርያደት ወዓፍየት ኡስታዝ መሐመድ ዐብደለ ተስመዐ ከሊመት፣ እት ጅግረ ጃይዘት ሺቦት ፍገሪት ዐውቴ አዋልድ ደረሰ 46.7 ምእታይት ምን በጽሐ መጃግረተን ለሸርሕ ክምሰልቱ ሸርሐ። ሓክመት አቅሊም ቅብለት በሐር ቀያሕ አሰይድ አስመረት አብርሀ እብ ተረተ፣ ሳምን ሕርየት እግል አግመሎት ገብእ ለዐለ ጅግረ ተዕሊም ተአምርተ ናይለ እት መጃል ተዕሊም ገብእ ለህለ ፊራሮ ክምሰልቱ ዲብ ሸሬሕ ለበርናምጅ አስክ አወላይት ደረጀት እግል ልትከሬ ትፋኔት። እት ደንጎበ እብ አፍራድ ወምዴርያት እግል ለተዐወተው ጀዋእዝ ተህየበ። ሐይሰ ሙተቅብለትና መታብዐትኩም ዲብ ንስኤ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሩስያ። ሩስያ እተ ሐልፈ ወቅት ቅሩብ ድድ ሳተላይት ሰዋሪክ ክምሰል ጀረበት ምን አምሪከ ለትቀደመት እተ ሸኮት ነግረተ። በዐል ንሳል ሕኩመት ሩስያ ዲሜትሪ ፔስኮቭ፣ ሩስያ እግል እድንያይ ቃኑን ፍዳእ ክምሰል ተሐሽም ዲብ ሸርሕ፣ አምሪከ ለቀደመተ ሸክወት ምን አማን ለሬመት ወአተላላይ ናይለ ድድ ዐደ ትወድያ ለዐለት ጻቢት ክምሰል ተ ወደሐ። አምሪከ ውሕደት ዐስከርየት ፍዳእ ምነ አሰሰያ ሰልፋያት ደውለት ዲብ እንተ፣ ብዕዳት ድወል ሕድ ለሸብህ ወራታት እግል ኢሊደያ ተዓርድ ክምሰል ጸንሐት ልትአመር። እምበል እሊ፣ አምሪከ እግል መስኩበት ፍዳእ ለከስስ እትፋቅ እብ ትሉሉይ ትከይዱ ክምሰል ጸንሐት ተቃሪር ለሐብር። ርኢስ ቭላድሚር ፑቲን፣ ሩስያ መጃል ፍዳእ ክምሰል ጣውር፣ ምናተ እግል መስኩበት ፍዳእ እት ብቆት ለካረ ወራታት ዐስከርየት ክምሰል ኢትወዴ፣ ቀደም እለ ሕቡር ክምሰል ዐላ ልትሸረሕ። አምሪከ ወብሪጣንያ ሰነት 2020 እግል ሩስያ እብ ሕድ ለሸብህ ቀድያት ሻክያተ ክምሰል ዐለየ፣ ሩስያ ህዬ ኢፋልኡታይ በሊስ ክምሰል ሀበት ዲቡ ለልትዘከር ቱ። ድወል ምውዳቅ ጸሓይ እት ሸፍ ዩክሬን ልታብዓሃ ለዐለያ ሲያሰት ክምሰል ፈሽለት ሃንጋሪ ሸርሐት። ለድወል ሩስያ እግል አትሓወኖት ወድያሁ ለዐለያ መነዕ ወሰዳየት ዐስከርየት እግል ሐርብ ብዕድ እትጃህ ክምሰል ለአጽበጠዩ፣ እት አውሮጳ ህዬ መሻክል እቅትሳድ ድቁብ ክምሰል ሰበበ ሃንጋሪ አትአመረት። እት አንፋር ድወል እትሓድ አውሮጳ ክሉቅ ለሀለ መሻክል ጣቀት፣ አስባብ ናይለ እት ድወል ምውዳቅ ጸሓይ ልታብዓሃ ለህለያ ሲያሰት ኻጥየት ክምሰልተ ውዛረት ካርጅየት ሃንጋሪ ዋደሐት። አምሪከ ለትመርሑ ሕልፍ አትላንቲክ ኔቶ እት ፈብራይር ሰነት 2022 ለትዋለዐ ሸፍ ዩክሬን፣ እት መደት ሐጫር እብ መትፈላል ሩስያ እግል ለአክትም ተህይቡ ለዐለት የም ለአልቡ አስላሕ፣ እግል ዩክሬን ፍዛ ወደያ እንዲኢኮን ብዕድ ፋኢደት ክምሰል ኢአምጽአ ለተቃሪር ሸርሕ። ጅምሁርየት ቻይና እት አግዳም ጀዚረት ታይዋን ናይ አርድ፣ በሐር ወዐስተር ለሸምር ናይ ክልኤ አምዕል መትለማማድ ዐስከርየት ዮም 23 ማዩ አንበተት። እሊ ምስል ቅብለታይ፣ ግብለታይ ወምፍጋር ጸሓይ ክፋል ጀዚረት ታይዋን እታ ለለትሓድድ ድዋራት ገብእ ለህለ መትለማማድ፣ እግለ ጀዚረት ተሕዚራት ለለሓልፍ ክምሰልቱ ትሸርሐ። መትአታታይ አምሪካ እተ መንጠቀት እብ ደቅብ ለተዓርድ ማለ ትትቃወም ቻይና፣ እት ከሊጅ ጀዚረት ታይዋን ወበሐር ግብለት ቻይና መትለማማድ ዐስከርየት እብ ትሉሉይ ክምሰል ትወዴ ተቃሪር ለአፍህም። ቻይና አትሐዘ ምን ገብእ፣ እግል ጀዚረት ታይዋን እብ ሒለት እግል ትራቅበ ምስዳር ክምሰል ነስእ ቱ እብ ትሉሉይ ተሐዝር ለጸንሐት። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እብ መናሰበት 24 ማዩ ልእኮታት አሰናይ ለአተላሌ ሀላ። 33ይት ሰነት ዒድ ሕርየት እት ጋሽ ባርካ እብ ነያረት ተዓየደት። እት ግብለትመ 33ይት ሰነት ዒድ ሕርየት እብ ነያረት ተዓየደት። ሩስያ ምን አምሪካ ለቀርበት ዲበ ሸክወት ነክረተ። ድወል ምውዳቅ ጸሓይ ሲያሰተን እት ሸፍ ዩክሬን ክምሰል ፈሽለት ሃንጋሪ ሸርሐት። ቻይና መትለማማድ ዐስከርየት እት አግዳም ታይዋን ተአትጋይስ ህሌት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ።